Hello students, welcome you all to Gitesh Study Zone. तो आज हमें पढ़िबा The Legend Behind a Legend. The author is Hariharan Balakrishnan. So introducing the author. Hariharan Balakrishna was a writer and columnist. Hariharan Balakrishna ଜଣେ ଲେଖକ ଏବଂ ଜଣେ ସ୍ତମ୍ଭକାର. This article was published in the literary page of the Hindu 22 January 2006. तो ये जो आर्टिकलटा ये जो लीजेंड बिहाइंड अ लीजेंड आर्टिकलटा पब्लिश होता कौन ना द लिटरेरी पेज ऑफ द हिंदू तो जानी न्यूज़ पेपर गोटे न्यूज़ पेपर ना हिंदू तो हिंदू न्यूज़ पेपर लिटरेरी पेज माने जो कविता गल्प वाला जो पेज थाए जो लिटरेचर पेज थाए से पेज रे आर्टिकलटा पब्लिश होता केबे ना 22 जनवरी 2006 रे ये आर्टिकलटा पब्लिश होता. देन वार्म अप. A legend is a story or a narrative about a very famous person. तो legend कौन ना गोटे स्टोरी गोटे गप बा गोटे वर्णना अबाउट अ वेरी फेमस पर्सन गोटे बहुत फेमस पर्सन विषय रे वर्णना करबा बा एक गप बा से फेमस पर्सन को विषय रे एक गप हला legend. People are also referred to as legend if they have been unusually successful in their own fields or work. People are also referred to as legends. ଲୋକମାନଙ୍କୁ ସେତେବେଳେ ମଧ୍ୟ legend କୁହାଯାଏ ଯେତେବେଳେ they have been unusually successful in their own field. ଯେତେବେଳେ ସେମାନେ ନିଜର କର୍ମ କ୍ଷେତ୍ରରେ ବା ନିଜର କାର୍ଯ୍ୟ କ୍ଷେତ୍ରରେ ସେମାନେ ମାନେ ଅସାଧାରଣ ଭାବେ ସଫଳତା ହାସଲ କରନ୍ତି ସେତେବେଳେ ମଧ୍ୟ ଲୋକମାନଙ୍କୁ legend ବୋଲି କୁହାଯାଏ. The title mentions two legends. एठी ए जो टाइटल अच्छी बा जो ना अच्छी द लीजेंड बिहाइंड अ लीजेंड एटा दीटा लेजेंड को मेंशन करूचे. ओके मतलब दीटा लीजेंड को विषय रे कहिजे. हु आर द टू लीजेंड्स मेंशन इन द यूनिट. तो एठी मेंशन हेतिबा बेटी कुहा जायतिबा दुई जणा लेजेंड किए. व्हाई आर दे टर्म्ड लेजेंड्स से मानको लेजेंड काहे के कुहा जायछि. What did the author plan to do when he came to know about the two? ଯେତେବେଳେ ଅଥର ମାନେ ଲେଖକ ଯେତେବେଳେ ଏଇ ଦି ଜଣ ଲେଜେଣ୍ଡଙ୍କ ବିଷୟରେ ଜାଣିଲେ ସେତେବେଳେ ସେ କ'ଣ କରିବାକୁ ପ୍ଲାନ୍ କଲେ. Read the following unit of the text to find out the answer. ତ ଏଇ ୟୁନିଟ୍ ଏଇ ଟେକ୍ସଟାକୁ ପଢ଼ିବା ୟାର ଆନ୍ସର ବାହାର କରିବା ପାଇଁ ଏଇ ଟେକ୍ସଟାକୁ ପଢ଼ିବା. ଓକେ ସୋ ଟେକ୍ସଟକୁ ଯିବା ପୂର୍ବରୁ ମୁଁ ତୁମମାନଙ୍କୁ କହିବାକୁ ଚାହିଁବି ଯେ ଯଦି ତୁମେମାନେ ପ୍ରଥମରୁ ଆରମ୍ଭ କରି +2 ପର୍ଯ୍ୟନ୍ତ ସବୁ ଚାପ୍ଟର୍ସକୁ ପଢ଼ିବାକୁ ଚାହୁଁଛ ତେବେ ଗୀତିଷ୍ଟ ଷ୍ଟଡି ଜୋନ୍ର ଗୀତିଷ୍ଟ ଷ୍ଟଡି ଜୋନ୍ ଚ୍ୟାନେଲକୁ ସବସ୍କ୍ରାଇବ୍ କର ଏବଂ ସାଇଡ଼୍ରେ ଥିବା ବେଲ୍ ଆଇକନ୍କୁ କ୍ଲିକ୍ କର ଏବଂ ନୋଟିଫିକେସନ୍କୁ ଅନ୍ କର ତାକି ଯେବେ ବି ଆମର ନୂଆ ନୂଆ ଭିଡ଼ିଓ ଅପଲୋଡ଼ ହେବ ତୁମ ପାଖକୁ ନୋଟିଫିକେସନ୍ ଆସିଯିବ. ଏବଂ ଯଦି ତୁମେ ସବୁ ବହି କ୍ୱେଶ୍ଚନ୍ ଆନ୍ସର୍ ଆଉ ନୋଟ୍ସ PDF ସବୁ ପାଇବାକୁ ଚାହୁଁଛ ତେବେ ଗୀତିଷ୍ଟ ଷ୍ଟଡି ଜୋନ୍ର ଅଫିସିଆଲ୍ ଆପ୍କୁ ଇନଷ୍ଟଲ୍ କର. ପ୍ଲେ ଷ୍ଟୋରରୁ ଯାଇକି ତାକୁ ଇନଷ୍ଟଲ୍ କର. ହଁ ସେ ଆପ୍ର ଲିଙ୍କ୍ ତୁମକୁ ଡେସ୍କ୍ରିପ୍ସନ୍ ବକ୍ସରେ ମିଳିଯିବ. ଠିକ୍ ଅଛି. ତ ଏବେ ଆମେ ଟେକ୍ସଟକୁ ଯିବା. ଖଇରୀ made the entire forest where she lived famous. ଖଇରୀ ଯେଉଁ ଜଙ୍ଗଲରେ ରହୁଥିଲା ସେ ସେହି ପୁରା ଜଙ୍ଗଲଟିକୁ ଫେମସ୍ କରିଦେଇଥିଲା ବା ପ୍ରସିଦ୍ଧ କରିଦେଇଥିଲା. ଖଇରୀ କ'ଣ ନା ଖଇରୀ ଜଣଙ୍କ ନାଁ. ଓକେ ସୋ ଖଇରୀ ସେ ଯେଉଁ ଜଙ୍ଗଲରେ ରହୁଥିଲା ସେ ପୁରା ଜଙ୍ଗଲଟାକୁ ପ୍ରସିଦ୍ଧ କରିଦେଇଥିଲା. she was not a bandit queen but ଖଇରୀ. ଖଇରୀ ଫିମେଲ୍ ଥିଲା ଝିଅ ପିଲା ଥିଲା ସେଥିପାଇଁ ଏଠି ସି ୟୁଜ୍ କରାଯାଇଛି. ଓକେ ତ ଖଇରୀ କୌଣସି ବନ୍ଦିତ କ୍ୱିନ୍ ନଥିଲା. ବନ୍ଦିତ ମାନେ ଡକାୟତ. ଓକେ ତ ଖଇରୀ କୌଣସି ଡକାୟତ ମାନଙ୍କର ରାଣୀ ନଥିଲା. ସେ କିନ୍ତୁ ଖଇରୀ ଥିଲା. ଦ ଟାଇଗ୍ରେସ୍ ଅଫ୍ ଜସିପୁର. ସେ ଜସିପୁରର ବାଘୁଣୀ ଥିଲା. ଖଇରୀ କୌଣସି ଡକାୟତ ରାଣୀ ନଥିଲା. ସେ ଜସିପୁରର ବାଘୁଣୀ ଥିଲା. It was exactly 25 years ago when I spent 2 days and 2 nights with ଖଇରୀ. ଏଇଟା ଏକ୍ଜାକ୍ଟଲି ପର୍ଟିକୁଲାରଲି 25 ବର୍ଷ ତଳର ଘଟଣା ଯେବେ ମୁଁ 2 ଦିନ ଏବଂ 2 ରାତି ବିତେଇଥିଲି ଖଇରୀ ସହିତ. ଆଣ୍ଡ ଦ ମ୍ୟାନେଜରିଜ୍ ଅଫ୍ ସରୋଜ ଆଣ୍ଡ ନିହାର. ମାନେ ମ୍ୟାନେଜରୀ କ'ଣ ନା ଯେଉଁ କଲେକ୍ସନ୍ ଅଫ୍ ୱାଇଲ୍ଡ ଆନିମାଲ୍ ମାନେ ବନ୍ୟଜନ୍ତୁ ସଂଗ୍ରହାଳୟ. ଓକେ ତ ସରୋଜ ଆଉ ନିହାରଙ୍କର ବନ୍ୟଜନ୍ତୁ ସଂଗ୍ରହାଳୟରେ ମାନେ ଠିକ୍ 25 ବର୍ଷ ତଳେ ଯେବେ ମୁଁ 2 ଦିନ ଏବଂ 2 ରାତି ସରୋଜ ଏବଂ ନିହାରଙ୍କର ବନ୍ୟଜନ୍ତୁ ସଂଗ୍ରହାଳୟରେ ଖଇରୀ ସହିତ ବିତେଇଥିଲି. ଏଇଟା ସେବେର ଘଟଣା.
I had read a small news item in the Statesman about the latest exploits of a domesticated tigress in the Similipal forest of Odisha. ମୁଁ ପଢ଼ିଥିଲି ଗୋଟେ ଛୋଟିଆ ନ୍ୟୁଜ୍ ଆଇଟମ୍ଟେ ମୁଁ ପଢ଼ିଥିଲି ଦ ଷ୍ଟେଟ୍ସମ୍ୟାନ୍ ଗୋଟେ ନ୍ୟୁଜ୍ ପେପର୍ ଜାଣିଥିବ ଷ୍ଟେଟ୍ସମ୍ୟାନ୍ ଗୋଟେ ନ୍ୟୁଜ୍ ପେପର୍ ସେଥିପାଇଁ କି ଦ ଷ୍ଟେଟ୍ସମ୍ୟାନ୍ ୟୁଜ୍ କରାହେଇଛି ଓକେ ତ ମୁଁ ଦ ଷ୍ଟେଟ୍ସମ୍ୟାନ୍ ନ୍ୟୁଜ୍ ପେପର୍ରେ ପଢ଼ିଥିଲି about the latest exploits of a domesticated tigress in the Similipal forest of Odisha. ଓଡ଼ିଶାର ଶିମିଳିପାଳ ଜଙ୍ଗଲରେ ଏକ ଏକ ପାଳିତ ବାଘୁଣୀର ଏକ ଗୃହପାଳିତ ବାଘୁଣୀର ଏକ ପୋଷା ବାଘୁଣୀର ଉତ୍ପାତ ବିଷୟରେ ମୁଁ ପଢ଼ିଥିଲି ଷ୍ଟେଟ୍ସମ୍ୟାନ୍ ନ୍ୟୁଜ୍ ପେପର୍ର ଗୋଟେ ଛୋଟ ନ୍ୟୁଜ୍ରେ ମୁଁ ପଢ଼ିଥିଲି ଏଇଟା ତ ସଡନ୍ଲି ଇଟ୍ ଷ୍ଟ୍ରକ୍ ମି ଦ୍ୟାଟ୍ ଦିସ୍ ୱାଜ୍ ହ୍ୟାପନିଂ ଇନ୍ ମାଇ ଓନ୍ ଷ୍ଟେଟ୍ ତ ହଠାତ୍ କି ମୋ ମୁଣ୍ଡକୁ ଏଇଟା ଷ୍ଟ୍ରାଇକ୍ କଲା କି ଏଇଟା ତ ମୋ ନିଜ ରାଜ୍ୟରେ ହେଉଛି ଆଇ ଥଟ୍ ହ୍ୱାଇ ନଟ୍ ଆଟେମ୍ପ୍ଟ ଟୁ ଏକ୍ସପିରିଏନ୍ସ ଇଟ୍ ମାଇ ସେଲ୍ଫ ତ ମୁଁ ଭାବିଲି କି କାହିଁକି ନା ଏଇଟାକୁ ମୁଁ ମାନେ ତ ମୁଁ ଭାବିଲି କି ଏଇଟାକୁ ଯାଇକି ମୁଁ ନିଜେ ଏକ୍ସପିରିଏନ୍ସ କରିବି ଯାଇକି ମୁଁ ନିଜେ ଏଇଟାକୁ ନିଜର ନିଜେ ଯାଇକି ଏଇଟାକୁ ମୁଁ ଅନୁଭୂତି କରିବି ଏଇଟାକୁ ମୁଁ ଭାବିଲି ତ I spoke to N.S. Iyengar, a senior journalist in Berhampur and a few other elders. ତ ମୁଁ N.S. Iyengar ଯିଏକି ଏକ ସିନିୟର ଜର୍ଣ୍ଣାଲିଷ୍ଟ ଥିଲେ ଯିଏକି ବ୍ରହ୍ମପୁରରେ ସିନିୟର ଜର୍ଣ୍ଣାଲିଷ୍ଟ ଥିଲେ ବା ପତ୍ରକାର ଥିଲେ ମାନେ ସିନିୟର ଥିଲେ ପତ୍ରକାର ଥିଲେ ସେ ତ ମୁଁ ତାଙ୍କ ସହିତ କଥା ହେଲି ଦେନ୍ ଆଣ୍ଡ ଅ ଫ୍ୟୁ ଅଦର ଏଲ୍ଡର୍ସ ଏବଂ ଅନ୍ୟ କିଛି ବୟସ୍କ ବ୍ୟକ୍ତିଙ୍କ ସହିତ ମଧ୍ୟ ମୁଁ କଥା ହେଲି I was told that Khoiri was under the care of a rather gruff and tough man called Saroj Raj Chaudhary, who brooked no nonsense and suffered no fools. I was told that Khoiri was under the care of a gruff and tough man. तो मते एटा कुहागला माने मु एटा एहा सुनिली कि खैरी जहाँ जो लोकर तत्वावधान रे अछि से हेले जणे ग्रफ एंड टफ मैन ग्रफ माने हेला हार्श बा कठोर एंड टफ माने डिफिकल्ट बा कठिन ओके तो खैरी जणे बहुत कठोर एवं कठिन लोकर तत्वावधान रे अछि जणे हार्श और रूड लोकर तत्वावधान रे अछि जो लोकर ना हैला सरोज राज चौधरी से लोकर ना कौन ना सरोज राज चौधरी हु ब्रुक्ड नो नॉनसेंस एंड सफर्ड नो फूल्स जे कि ब्रुक माने हैला अलाउ जे कि बिल्कुल भी नॉनसेंस अलाउ कर नथला जे कि बिल्कुल भी माने बकवास एपट सेपट जिंस बा फालतू जिंस को अलाउ कर नथले एंड सफर्ड नो फूल्स एवं जे कि बोकामी को प्रश्रय दो नथले बा जे मूर्खता को प्रश्रय दो नथले बा मूर्ख लोक तांको पसंद नथले मु एहा सुनिथिली तांको विषय रे I got his address and wrote asking if I could visit him. ମୁଁ ତାଙ୍କର ଆଡ୍ରେସ୍ ପାଇଲି ଏବଂ ତାଙ୍କୁ ଲେଖିଲି କି ମୁଁ ତାଙ୍କୁ ଦେଖା କରିପାରିବି କି ନାହିଁ ଏହା ପଚାରିକି ତାଙ୍କୁ ଏକ ପତ୍ର ଲେଖିଲି For good measure, I referred to a few itinerant articles I had written for Indian magazines. तो फॉर गुड मेजर माने गोटे भल इम्प्रेशन आई रेफर टू अ फ्यू इटिनेरेंट आर्टिकल माने कौन ना जो भ्रमणर आर्टिकल सब माने सब लेखा से भ्रमण टाइम जहाँ सब लेखा लिखते से सब तो मोर किछटा भ्रमण समय आर्टिकल्स रेफर कली जोटा कि मु लिखिली आई हैड रिटन फॉर इंडियन मैगजीन्स मु भारतीय मैगजीन मानक भारतीय पत्रिका मानक जो सब भ्रमण आर्टिकल्स गुड़ाक लिखिली मुझे किछटा रिफर कली ना फॉर गुड मेजर मैं गोटे गोटे भल इम्प्रेशन मुझे सब आर्टिकल किछटा रेफर कली इट वाज अ शॉर्ट इन द डार्क एटा अंधार रे बाड़ी बोलेला भलिया थिला एंड आई डिडंट रियली एक्सपेक्ट टू हियर फ्रॉम हिम एवं मु तांकोठु एक रिप्लाई पाइबी बोली मैं केबे भी आशा कर नथली मैं केबे भी भाबी नथली कि मु तांकोठु रिप्लाई पाइबी बोली बट टू माय अटर डिलाइट हेले मोर अत्यंत सौभाग्य थिला एटा मो पई गोटे अत्यंत खुशीर समय थिला बट अत्यंत सौभाग्य थिला मो पई आई गॉट अ लेटर विद इन अ वीक मु गोटे सप्ताह मध्य रे तांकोठु रिप्लाई लेटर पाई गली बा तांकोठु माने गोटे सप्ताह भीतर मु गोटे गोटे लेटर पाइली बा गोटे पत्र पाइली इनवाइटिंग मी टू खैरी जसीपुर जो थिरे कि जो पत्र रे कि मते खैरी जसीपुर को इनवाइट हेतला बा खैरी जसीपुर को निमंत्रण हेतला मु सेमती गोटे पत्र पाइली गिविंग प्रिसाइज इंस्ट्रक्शंस अबाउट माने जो थिरे कि एक प्रिसाइज इंस्ट्रक्शन माने कोन ना संक्षिप्त विवरणी जो थिरे कि एक संक्षिप्त विवरणी दिया हेतला अबाउट हाउ टू रीच देयर
ମାନେ ସେଠାରେ କିଭଳି ଭାବରେ ପହଞ୍ଚିବାକୁ ପଡ଼ିବ ସେଇ ବିଷୟରେ ଏକ ସଂକ୍ଷିପ୍ତ ବିବରଣୀ ମଧ୍ୟ ଦିଆଯାଇଥିଲା ସେହି ପତ୍ରରେ। Mr. Chaudhary also asked me to let him know in advance how and when I was reaching. ମିଷ୍ଟର ଚୌଧୁରୀ ମୋତେ ଏହା ମଧ୍ୟ ପଚାରିଥିଲେ, ମାନେ ତାଙ୍କୁ ଏଇଟା ମଧ୍ୟ ଜଣାଇବାକୁ କହିଥିଲେ ଯେ ମୁଁ କେବେ ଏବଂ କିପରି ଭାବରେ ଯାଇ ସେଠି ପହଞ୍ଚିବି, ମୋତେ ସେଇଟା ଜଣାଇବା ପାଇଁ ମଧ୍ୟ ପତ୍ରରେ ସେ ଲେଖିଥିଲେ। I gave him a date and said I would be taking a bus from Bhubaneswar on a particular night. ତ ମୁଁ ତାଙ୍କୁ ଏକ ତାରିଖ ଦେଲି, ଗୋଟେ ତାରିଖ କହିଲି ଏବଂ ଏହା କହିଲି ଯେ ମୁଁ ସେଇ ତାରିଖ ଦିନ ବା ସେଇ ଦିନ ରାତିରେ ଏକ ବସ୍ ଜରିଆରେ ଭୁବନେଶ୍ୱରରୁ ଏକ ବସ୍ ଜରିଆରେ ଯିବି। ମୁଁ ତାଙ୍କୁ ପତ୍ରରେ ମୁଁ ତାଙ୍କୁ ଯେଉଁ ରିପ୍ଲାଏ ପତ୍ର ଦେଲି ସେଥିରେ ମୁଁ ଲେଖିଥିଲି ଗୋଟେ ଡେଟ୍ ଦେଇଥିଲି ଏବଂ କହିଥିଲି ଯେ ସେହି ଦିନ ରାତିରେ ମୁଁ ଭୁବନେଶ୍ୱରରୁ ଏକ ବସ୍ ଜରିଆରେ ଯଶୀପୁରରେ ଯାଇକି ପହଞ୍ଚିଯିବି। ଠିକ୍ ଅଛି, ଥ୍ୟାଙ୍କ ୟୁ।